ଯେ, ନାଇଁ କେଁ? ହଁ, ତମେ ଯେତେବେଲେ ସ୍କୁଲ ପଢି ନାଇଁ ଯାଏସ କେଁ? ହଁ, ହଁ। ହେତେବେଲେ ମୋର ଏଇ ଆଏସନ୍ ଆରୁ ଆମକୁ ନାଚି ଶିଖାସନ୍। ଏ ବୁଆ, ଇତାର ଅଟା ବାଁକ୍ ହେଇଗଲା ନା, ଜାନିଛୁ କି ନି? ମା ମାନେ, ହୁଲୁହୁଲି ଟିକେ ଦିଅ ଗୋ, ଉଷ ଟିକେ ଜାନିଛେ, ଫୁକି ନେଲା କି ଛାଡ଼ବା, ଛାଡ଼ ହେସି ଟିକେ। ଦିଅ ମା ମାନେ, ଦିଅ, ଜୁହାର କରୁଛେ, ହୁଲୁହୁଲି ଟିକେ ଦିଅ। ଯଦି ଅଟା ଛାଡ଼ ହେଇଗଲା, ଇ ଗାଁ ସବୁ ବାକଡ଼ି ବୁଢ଼ୀ ମାନଙ୍କୁ ଆନିକରି ଛାଡ଼ କରିବ। ହନୁମାନ ବୀର କି ସ୍ୱାହା। ନାଇଁ କାମ ଦଉଛୁ। ଟିକେ ହେଲା। ଓମ୍ ହନୁମାନ ବୀର କି ସ୍ୱାହା। ଇ ଓ ରିଆକ୍ସନ କଲା ରେ। ମତେ ଦେଖ ହେ। ବାह। ଦେଖ ରେ, ରୋବୋଟ ଭାଇ ପଲେଇ ବସଲା ଯେ। ପଲେଇ, ଇଟା ପଲେଇଲା, କରେଣ୍ଟ ମାରି ଦେଲା, ଜାନ। ଜହ ହେଇଗଲା କେ ବୋଲଛେ ମୁଇଁ। ହଁ, ଟିକେ ବତରା ଦିଅ। ଆରେ ଡଙ୍ଗା ବାଲା, ଡଙ୍ଗାକେ ତୋର ବନେ କରି। ପଲା, ସେ ବନବା। ଡଙ୍ଗା ବାଲା ବସି ରେ, ର, ର। ଓଁ ଆସ୍କୁଟି ବାସ୍କୁଟି କୁକୁର ଗୁଁ ଫାସ୍କୁଟି ଖେବୁ ସାଲି ହକୁ ପରା କରୁଦବା ପରା ପରା। ଇହାଦେ ଛାଡ଼ ହେବା ବୋ। ହେ। ଟିକେ ତଥାପି ରହିଯାଇଛେ ରେ। ବାଃ ଗୋ, ଯେନ୍ତା ନାଚୁଛେ, କାଁ କରିବୁ, ଫଟୋଟେ ହେମି ତାର ସାଙ୍ଗେ ବୋଲଛେ ଯେ, କେତେବେଲେ ନା ହେବାର, ଇହାଦେ ହେଇଗା। ଜୟ ମା ସମଲେଇ କି। ହେଲା, ହେଲା। ଛାଡ଼ ହେଇଗଲା, ହଉ। ହେଲା, ହେନ୍ତା ଟିକେ ରହେସି, ହେତ୍କି ଅଛେ ତାରଟା। ଇଟା ତମର ବୁଢ଼ୀ ଆଉ। ଇଟା ମୋରଟେ ର, ଫଟୋଟେ ହେସି। ଏ, ଯେ ଯାହା ଘିଚବ ଘିଚ ଫଟୋ, କେନ୍ତା ବାଲା ମୋର୍ ବୁଢ଼ୀ ସାଙ୍ଗେ ଠିଆ ହେଇଛେ, ମୁଇଁ ଗୁଟେ ଲମ୍ପଚଟୁ। ଆଉ ମୁଇଁ କା ଡୁଆ ହେ। ତୁଇ ଡୁଆ ଆଉ, ଆମେ ରାଧା କୃଷ୍ଣ ବାଗି ଦିଶୁଛୁ କି ଦେଖ ତ ରେ। ଆରେ ମୁଇଁ ଚନ୍ଦ୍ରସେନା ହେ, ନାଇଁ ହୋ। ତୁଇ ଚନ୍ଦ୍ରସେନା ଆଉ। ଏ ଛୁଆ ମାନେ ଏନ୍ତା କରି କେନ୍ତା ଫଟୋ ଘିଚିଛନ୍ ସୋଜ ମେଲା କେ। ଏ ବା, ତେ ମୁନୁଷ କେ ମୁନୁଷ ନାଇଁ ବୋଲେ ରହି ଖିଆ ବୋଲସୁ କେ ରେ, ଫଟୋଟେ ହେମା ବୋଲଛେ ବୋଲିକେ। ଯେନ୍ତା ମୁନୁଷ କେ ହେନ୍ତା ବ୍ୟବହାର ହେ। ମୁଇଁ ଇହାଦେ ମରି ଯାଇଥିଲି। ଏ ମୋର୍ ଛୁଆ ଚାରିଟା କେନ୍ତା କରିବି ତ ଦେଖ ତ ଗୋ। ଏ ବୁଢ଼ୀ ଦେଖ, ତାଇ କଥା ଶୁନ୍। ଏ ଦେଖ ତ, ଏ ମୋର୍ ଚାରିଟା କେନ୍ତା କରିବି ତ ଟିକେ ଦେଖ ତ ଗୋ। କେତେ ଗୁଲଗୁଲା ହେଇଛେ। ଏ ବୁଆ। ଏ ପରି ପରିଟା, ଯେତେ ପରରା ଛୁଆ ଅଛନ୍ ସବୁ ତମର। ହଁ, ଏଟା ମୋରଟା ଗୋ। 11ଟା, 11ଟା। ସେ ସିଂ ବାଲା ଯେନ୍ ଜଣେ ଛୁଆ, ସେଟା ଆଗ ହେଇଥିଲେ। ସେ ହେନେ ଗୁଟେ ପଲେଇ ଯାଇଛେ, ଦେଖ ତ, ଆଇସ୍କ୍ରିମ ଖାଇ ଯାଇଛେ ସେ ଏଟା। ଏ ଆରେ ଛୁଆ, ତୋର ମା ଡାକୁଛେ, ଆ। ଥଣ୍ଡା ହେଇଯିବା ରେ ବାବୁ, ଜହ ନାଇଁ ଖାଇବୁ, ଗୁଟେ ନାଇଁ ଖାଇବୁ। ଆ, ପଲେଇ ଆ, ଏ ବାବୁ, ଆ, ତୋର ମା ନୁରୁଛେ ଗା। ଇହାଦେ କେନ୍ତା କରିବି ଗୋ? ନାଇଁ, ନାଇଁ, ହେନ୍ତା ଚଟି ମୁଇଁ ଥୋଡ଼େ ଚିପୁଥିଲି ରେ, ଫଟୋ ଗୁଟେ ହେମି, ଏଟା କୃଷ୍ଣ ବାହାରିଥିଲି ମୁଇଁ, ତତେ ରାଧା ବୋଲିକି ବଇଁଶୀ ଧରୁଥିଲି। ତୋର ବଇଁଶୀ ସୁରେ ସୁରେ ଯଦି ମୁଇଁ ଆର ପାରିକେ ପଲେଇ ଯାଇଥିଲେ କେନ୍ତା କରିବି? ଆର ପାରିକେ ପଲେଇ ଯାଇଥିଲେ, ଇନ କେତନି କେତେ ଅଛନ୍ ମୋର୍ ସାଙ୍ଗ ଘରେ, ଫେର୍ ଗୁଟେ ନେଇ ଯାଇଥିଲି। ଯେନ୍ତା ହେଇଛେ। ଛୁଆ ମାନେ କେନ୍ତା ସେ ସକଲବା ଗୋ? ଏ ଦାଦା। ହଁ। ଇ ବହୁତ, ବହୁତ ଲାଗେ ପଦେ ଗାମି କେ। କାଣା? ଏନ୍ତା ଗାନାଟେ ଗାମି ଯେ କିନି। ଚାଲ ଟିକେ ଖସର। ଯଦି ଇ ତମର ଭୁଆସେନ୍ ମୋର୍ ନିକେ ନା ପଲେଇଲେ ବେଲେ ବି ମୋର୍ ନାଁ ରଞ୍ଜିତ ପ୍ରଧାନ ନୁହେଁ। ମୋର୍ ଭୁଆସେନ୍ ତୋର୍ ନିକେ ପଲେଇବା? ହଁ, ପୁରା ଏତେ କ୍ୱାଲିଟି ଅଛେ। ହେତ୍କି କ୍ୱାଲିଟି ଅଛେ? ପୁରା ବିଲକୁଲ। ଏ ମହା ମୁସ୍କିଲ ହେ, କେନ୍ତା କର୍ମା ବବି ରେ? ହେ ଛୁଟା ଗୀତ ଗାଇବା ପରେ ମୋର୍ ବୁଢ଼ୀ ହେତା ନିକେ ପଲେଇବା, ଦେଖ, ଦେଖ। ଟେଷ୍ଟ କର୍ମା। ଯିବା ବୋ। ନାଇଁ ଯେ, ହେମାନେ ବି କହୁଛନ୍ ନାଇଁ ଯେ। ଆର୍ ଯଦି ପଲେଇ ଆଇଲେ? ପଲେଇ ଗଲେ ଦେଖାଯିବା। ଗା। ଯଦି ପଲେଇ ଆଇଲେ, ଇତାକୁ ଭେନାଇ ନା ବଲବ ଯେ ଯେ ବଲ। ଯଦି ମୋର୍ ବୁଢ଼ୀ ହେଇଥିବା ବେଲେ ନାଇଁ ଯେ। ଆର୍ ଯଦି ମୋରଟା ହେଇଥିବା ବେଲେ? ତୋରଟା ହେଇଥିଲେ ଯିବା। ଠିକ୍ ଅଛେ, ରହ। ଦେଖମା। ଗୋଲାପ ଫୁଲ ଟେ ଆନସି। ହେ। ଏ ଦିୱାନା, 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 ମତେ ବନେଇ ଦେଲା। ହେ ଆବାରା, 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 ମତେ ବନେଇ ଦେଲା। ଏ ବୁଢ଼ୀ, ଦେ ତ ଫୁଲକୁବିଟେ ଧରିକି ଶଲା ଗୁଲାପ ଫୁଲ ଗଲା, ଫୁଲକୁବିଟେ ଧରିକି ପ୍ରପୋଜ ମାରି ଯାଇଛି, ଦେଖ ତ। ଦେଖ ତ, ଏଟା ହେଲେ କେବେ ହେଲେ ସମ୍ଭବ ହେବା? ଇ ସଲମାନ ଖାନ କେ ଛାଡ଼ିକରି ଐଶ୍ୱର୍ଯ୍ୟା ରାୟ କେନ୍ କେ ହେଲେ ପଲେଇ ଯିବା? ଏଟା ସମ୍ଭବ ଲାଗୁଛେ? ଓ, ଠିକ କର, ସଲମାନ ଖାନ କେ ଛାଡ଼ିକରି ଐଶ୍ୱର୍ଯ୍ୟା ରାୟ ନା ପଲେ। ଇ ସଲମାନ ଖାନ ଅଭିଷେକ ନିକେ ଯାଇଥିଲା, ଦେଖବ ଖାଲି ରହ। ନାଇଁ ଗୋ, ଆମେ ନାଇଁ ଯାଉ। ହେ ଆବାରା, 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 ମତେ ବନେଇ ଦେଲା। ହେ ଦିୱାନା, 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 ମତେ ବନେଇ ଦେଲା। ବୁଢ଼ା, ତୁଇ ମୋର ପକିଡ଼ି, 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 ମୁଇଁ ତୋର ଆଏଗା ସୁଢ଼ା। ହେ କୁକୁର ଯେନ୍ତାଟା ଖିତିସି ଅଏଁଠା ଖଲିକେ, କଟପା ଯେନ୍ତାଟା ଖିତିସି ବାହୁବଲୀକେ। ତତେ ଭିଲ ତୋରି ହିରୋ ହେନ୍ତାଟା ଖିଚେ ରେ ବୁଢ଼ୀ ରେ, ତୁଇ ଆ, ଇ ତୋର ହିରୋ ତତେ ଡାକୁଛେ ରେ ବୁଢ଼ୀ ରେ, ତୁଇ ଆ। ଆମର ଇ ତୋର ବୁଢ଼ା ତତେ ଡାକୁଛେ। ଏ ବୁଢ଼ୀ, I love you. ବାଃ! ବାଃ! ହେ, ଏଲା କି ନି? ଦେଖଲ ତ? ହେ ବାରମାସୀ ଫୁଲ ଗୋ ଧନ, ଦିଶୁଥିସ ଚିକନ ଚାକନ, ମୁଲକି ହସି ହସି ଦେଲେ ମନ ଛନ ଛନ। ଦେଖଲ, କୁବିର କମାଲ। ରଞ୍ଜିତ ପ୍ରଧାନ ଗୁଟେ କବି ଓ ପ୍ରପୋଜ ମାରସି ଦେଇକରି ଫୁଲକୁବି ଭାଇ। ଇଟା ନୂଆ କିସମ ହେଇଗଲା ରେ ରଞ୍ଜିତ। ଇ ଏଡ଼କି ମାନ ଆମର ପାଖେ ଜିତଲା। ଠିକ ରେ ଛୋଟା ଦେଖି ପଡ଼ିଗଲା। ନାଇଁ ଯା, ନାଇଁ ଯା ବୁଢ଼ୀ, ନାଇଁ ଯା, ନାଇଁ ଯା ବୁଢ଼ୀ, ହେ ଛୁଟାର ନିକେ ଫିରି ଆ ରେ। କେତେବେଲେ ହିଟି ପଡ଼ଲେ, କେତେବେଲେ ହିଟି ପଡ଼ଲେ ଉଠି ନାଇଁ ପାରେ, ଫିରି ଆ ରେ। ନାଇଁ ଯା, ନାଇଁ ଯା ବୁଢ଼ୀ, ହେ ଛୁଟାର ନିକେ ଫିରି ଆ ରେ। ଦେଖୁଛ, ହେନ୍ତା ଗାନା ଗାଲେ ହେବା? ମତେ ରେ ବରବାଦ କରି ନେଇକରି ଯେନ୍ କିସମେ ସେଲ୍ଫି ଉଠଉଛ, ମୁଇଁ ସହି ନାଇଁ ପାରବାର, ହସି ବି ପକଉଛେ, ପାଗଲ ହେଇଯିମି। ବରବାଦ କରିଦେଲୁ ରେ ବୁଢ଼ୀ, ବରବାଦ କରିଦେଲୁ, ବରବାଦ କରିଦେଲୁ ରେ ବୁଢ଼ୀ, ବରବାଦ କରିଦେଲୁ। ବରବାଦ କରିଦେଲୁ ରେ ବୁଢ଼ୀ, ବରବାଦ କରିଦେଲୁ। ଗୁଲାପ ଫୁଲ ଭାବିଥିଲି, ତୁଇ କଣ୍ଟା ହେଇ ଗଡ଼ି ଗଲୁ। ଜାନି ଜାନି କରିତି ଯେ କେ, ଛୁଟା ସାଙ୍ଗେ ପଲେଇ ଗଲୁ। ବରବାଦ କରିଦେଲୁ ରେ ବୁଢ଼ୀ, ବରବାଦ କରିଦେଲୁ। ବରବାଦ କରିଦେଲୁ ରେ ବୁଢ଼ୀ, ବରବାଦ କରିଦେଲୁ। ମଲି ଫୁଲ ଭାବିଥିଲି, ତୁଇ ଗନ୍ଧି ହେଇ ଗନ୍ଧି ଗଲୁ। ବରବାଦ କରିଦେଲୁ ରେ ବୁଢ଼ୀ, ବରବାଦ କରିଦେଲୁ। ଏ ବୁଢ଼ୀ, ଆ, ଦେଖ, ଆମର 11ଟା ଛୁଆ ଅଛନ୍। ତୁଇ ଯଦି ନାଇଁ ହେବୁ, ତୋର ବିନା ମୁଇଁ ପାଗଲ ହେଇଯିମି, ମରିଯିମି। ମତେ ଯଦି ନାଇଁ ହେଲେ ନେ, ହେ ଛୁଆମାନକୁ ହେଲେ ଟିକେ ଦେଖ। ଆ, ପଲେଇ ଆ, ତୋର ଲାଗି ଦୁନିଆ ମୁଇଁ ଛାଡ଼ି ଯିମି, ପାଗଲ ହେଇଯିମି। ତୋର ଲାଗି ବୁଢ଼ିଆ, ଏ ଛାଡ଼ି ଦେମି ଦୁନିଆ। ଏ ଆମର ପ୍ରେମ କାହାନୀ ଜାନିଛେ ଇ ଦୁନିଆ। मुझको भूल न जाना, मुझको भूल न जाना, साथ निभाना। ओ बुढ़िया, तू है, तू है मेरी कनिया, साथ निभाना। ओ बुढ़िया, तू है, तू है मेरी दुनिया, साथ निभाना। ओ। है, तू है मेरी दुनिया। तू बेवफा है जो मैं जान जाता, तुझसे कभी भी दिल ना लगाता। ହଏ ବୁଢ଼ୀ ତୁଇ ଇଟା କାଣା କଲୁ, ମତେ ଭଲ ପାଇ ତୁଇ ଭୁଲି ଗଲୁ। ବେବଫା ହେଲୁ ରେ ବୁଢ଼ୀ, ବେବଫା ତୁଇ ହେଲୁ, ବେବଫା ହେଲୁ ରେ ବୁଢ଼ୀ, ବେବଫା ତୁଇ ହେଲୁ। ବୁଢ଼ୀ, ତୁଇ ମୋର୍ ନିକେ ଆଇଥିଲୁ, ଫେର୍ ସେ ତାର୍ ନିକେ ପଲେଇ ଗଲୁ। ଯା, ଆରେ ନୂଆ ଡଙ୍ଗାଥି ତ ଗୋଡ଼ ଦେଲୁ ନ, ଆରେ ନୂଆ ଡଙ୍ଗାଥି ତ ଗୋଡ଼ ଦେଲୁ ନ, ଜୁନାଟାକେ ଛାଡ଼ି ଦେ। ଏ ମୋର୍ ଫଟୋ ରଖିଛୁ ବେଲେ ହେଥି ଫୁଲମାଲା ଉଲେଇ ଦେ। ଏ ମୋର୍ ଫଟୋ ରଖିଛୁ ବେଲେ ହେଥି ଫୁଲମାଲା ଉଲେଇ ଦେ। ଏ ବୁଢ଼ୀ, ତୁଇ ଏନ୍ତା ନାଇଁ ହୁନ, ଆ, ଯିମା। ଇ ଛୁଟାର ଲାଗି ଆମେ ଚଲି ନାଇଁ ପାରେ। ଆ, ପଲେଇ ଆ। ଆ। ଆ, ପଲେଇ। परदेसी मेरे यारा हो, भूल न जाना, मुझे याद रखना, कहीं भूल न जाना, ओ मेरे परदेसी, जाना नहीं मुझे छोड़ के, मुझे छोड़ के, परदेसी, परदेसी, जाना नहीं मुझे छोड़ के, दिल तोड़ के। मैंने तुझको चाहा, तुमसे प्यार किया, सब कुछ मैंने यारा तुम पे वार दिया। इस तरह हमें छोड़ के जो तुम जाओगी, सच कहता हूँ बूढ़ी, तुम बड़ा पछताओगी। परदेसी मेरे यारा, लौट के आना, तुम याद रखना, कहीं भूल न जाना, ओ मेरे परदेसी, जाना नहीं मुझे छोड़ के, मुझे छोड़ के, ओ मेरे परदेसी, जाना नहीं मुझे छोड़ के, दिल तोड़ के। ଇବା ମୋର୍ ଭାଇ ସତ ମରିଗଲା କେଁ, ପିଟି ନେଇଛେ। ଏ ଭାଇ, ଜିଇଛେ, ଜିଇଛେ, ଯା। ବାଃ, ଫେର୍ ବୁଢ଼ୀ ଆସିଗଲା ମୋର୍ ନିକେ। ଏ ବାଃ। ଏ ଆମେ ବରାତି ପାର୍ଟି ରେ, ବରାତି ପାର୍ଟି ପହଞ୍ଚି ଗଲୁ ନ। ଏଜକା ବୁଢ଼ୀର୍ ବିହା ଘରରେ, ଏଜକା ମୋର୍ ବିହା ଘରରେ, ସତେ ଉତ୍କି ଉତ୍କି କିନରି କିନରି ନାଚିଦେମା ନ। ଆମର୍ ବିହା ଘରରେ ସତେ ଉତ୍କି ଉତ୍କି କିନରି କିନରି ନାଚିଦେମା ନ, କିନରି ନାଚି କିନରି। ଦେଖଲ, ହେଲା କି ନି? ହେଟା ହଉଛେ କ୍ୱାଲିଟି। କାଣା କହେମି ରେ? ମନର୍ କଥା ତ ମନ୍ ଜାନୁଛେ, ଆରୁ ଜାନବା କିଏ? ଆରେ ମନର୍ କଥା ତ ମନ୍ ଜାନୁଛେ, ଆରୁ ଜାନବା କିଏ? ଆରେ ଦୁଲକି ଦୁଲକି ଜର୍ ଆନୁଛେ, ଏ ରଇଖିଆ ରଞ୍ଜି, ଉଷୋ ଦେବା କିଏ? ଏ ସୁଶୀଲ ଡାକ୍ତର ଅଛେ, ସୁଶୀଲ ଡାକ୍ତର। ଏଇ, ତୁମେ ମୋର୍ ଭସନେ କାଁ ଛୁଉଁଛ? ଭେ ବହ ବହ ନାଇଁ ଜାନି କେଁ? ଏ ବାଡ଼ି ସନ୍ଧ୍ୟା କରବା। ତ ବାଡ଼ି କାଣା ହେଇଥିଲା ବେଲେ ଛୁଆମାନେ? କେଡେ ପାଗଲ ଦିବାନା ଇ, ଦେଖ ତ, ହେତେ ମାର ଖାଇ ଯିବି, ସୁନ ନାଇଁ ପାରବାର। अरे हम तो प्यार में दीवाने हैं, इसलिए ऐसे बाड़ी मार से अनजाने हैं भाई। ବାଡ଼ି କାଣା ଘନ୍ ଦିନ ପିଟଲା ବି ନୋ ଟେନସନ। ଯେତେବେଲେ ଯେ ଦିଲ ଅଛେ, ଦିଲ ସାଙ୍ଗେ ଦିଲ ମିଲିଛେ, ସେଟା ଦୁନିଆ ଜାନିଛେ। ସବେ ମୋର୍ କନିଆର ଲାଗି ଆର୍ ମୋର୍ ଲାଗି ତାଲିଟେ ମାର। ଯେନ୍ ମାନେ ଏନ୍ତା ତାଲି ମାରୁଛ, ତୁମର କନିଆ ମାନେ ବିଫଲ। ସଦେ ଠିକ କୁହାଲା। ମୋର୍ କନିଆ ପଲେଇ ଗଲା ପଛେ ସ୍ୱାମୀ, ତମର କନିଆ ପଲେଇ ନାଇଁ ଦିଆ, ଇ ବୁଢ଼ୀକେ ମୁଇଁ ନାଇଁ ରଖେ ବୁଝଲ। ବେୱଫା ବୁଢ଼ିଆ ରେ। ଠିକ ହେ, ଏଇଟାକେ ଚାହି, ଏଇଟାକେ ଚାହି, କହୁଥିଲି। ହେ ଛୁଟା ତତେ ଛୁଟା କରିନେବା ଇହାଦେ ଯେ ଯିବୁ। ସେ ଆସୁନ୍ ସେ ଲବକେ ଦେଖୁଥିଲା। ତାର ପରେ ଘାଏ ଗଲା କି ସାଉଣ୍ଡ ବାଲାକେ ଦେଖୁଛେ। ଓ, ତାପରେ ମୋର୍ ନିକେ, ଫେର୍ ତମର ନିକେ। ଓ, ଘାଏ ଗଲେ ସେ ସୁଶୀଲକେ ଦେଖ, ଡାକ୍ତରକେ ଦେଖ। ଆଉ ଘାଏ ଗଲେ ଫଗୁନ ଆଜ୍ଞାକୁ ଦେଖିଲା, କାଁ କରିବୁ? ଇ ବୁଢ଼ୀକେ ବିଶ୍ୱାସ ନାଇଁ, ହେଥିର୍ ଲାଗି ବୁଢ଼ୀ, I hate you. ଏନ୍ତା କାମ କଲେ କାଏଁ ଯେ ମୁଇଁ ଏକଲା ହେମି। ମୋର୍ ଗୁସିଆ ଥାଇ ଥାଇ କରି ମୁଇଁ ଫେର୍ ଅଲଗା ଗୁସିଆ ନିକେ ଯିମି ଯଦି, ମୋର୍ ଗୁସିଆ କେତେ ସହେବା ହେଲେ। ଧିକ୍, ଧିକ୍ ରେ ମୋର୍ ଜୀବନ। ଛାଡ଼ି ଦେ, ଛାଡ଼ି ଦେ, ମତେ ଛାଡ଼ି ଦେ, ଛାଡ଼ି ଦେ, ଛାଡ଼ି ଦେ, ପୁରା ବ୍ରେକଅପ୍ କରିଦେ। ତୁଇ କନିଆ ହେ କିସି ଔର କା, ତୁଝେ ଚାହତା କୋଇ ଔର ହେ। ତୁଇ ବୁଢ଼ୀ ହେ କିସି ଗାଁવ କା, ତୁଝେ ଚାହତା ହେ କୋଇ ଔର ହେ। ପଲେଇ ଯା, ପଲେଇ ଯା, ମୋର୍ ଠାନୁ ନିକଲି ଯା। ଛାଡ଼ି ଦେ, ଛାଡ଼ି ଦେ, ତୁଇ ପୁରା ବ୍ରେକଅପ୍ କରିଦେ। ନିଅ, ନିଅ, ବାପା, ଟିକେ ଯାଅ। କାଣା କହେମି ଦେଖ ତ। ଏନ୍ତା ଲୋକ ଭରସା କରି କରି ଯଦି ନିଜର ଘର ଛାଡ଼ି କରି, ନିଜର କୁଟୁମ ବାଟୁମ ଛାଡ଼ି କରି, ଏନ୍ତା ରକ୍ଷା ନିଏ ଯଦି ଯିବ, ଏନ୍ତା ହିଁ ଦୁଃଖ ମିଲବା। ଇ ରକ୍ଷାକେ ଯେତେବେଲେ ହେ କେନାଲ ଖଣି ଏକା ସାଙ୍ଗେ କଡ଼ା ଧୋଇଲୁ, ଇ ରକ୍ଷାକେ ବୁଢ଼ିଆ ବୁଢ଼ୀ ନାଇଁ ଚିହ୍ନୁଥିଲେ। ଇ ରକ୍ଷାକେ ମୁଇଁ ଛଡ଼େଇ କରି ଆନଲି, ଏନ୍ତା ରକ୍ଷା ମତେ ଫେର୍ ଇହାଦେ କେନେ ଗୁଲଗୁଲା କରି ମାରୁଛେ। ବୁଢ଼ିଆ ବୁଢ଼ୀ ନାଇଁ ହେଲେ ଇ ରକ୍ଷାକେ ନାଇଁ କେତେ ଅଛେ, 5 କେଜି କି 7 କେଜି ବାଗିର୍ ଅଛେ। वादा किया हंसाने का, पर तूने रुला दिया। जा बुढ़िया, तुझको मैंने भुला दिया। जा बुढ़िया, तुझको मैंने भुला दिया। ଦେଖଲ, କେନ୍ ଲାଗଲା? ବେଲେ ଭିଟାମିନ୍ ଟିକେ ହଉ। ପହେଲା।